ଯଦି ବି ସେମାନେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ବଏଲେ, ହଁ, ହଁ। ତାହା ଗୁଟେ କଥାଟେ ପଚରାମା। କାଣା ପଚରାବ? ଯତ ପଚରାମା କାଏଁ କହିକରା। ଯେ ବାବୁ ଗୋ, ମୋର ଭାଉଜ କଥା ଗୁଟେ ପଚରାମୁ ବୋଲଛେ ଗୋ ପିଲା, କହି ପାରବ ବୋଲେ ବିଶ୍ୱାସ କରମୁ। ଯଦି ପଚରାଉଛ ବୋଲେ ଗୁଟେ ଯୁଡ଼େ ନି ପଚର। ହଁ। 80-90ଟା ଛାଡ଼ ନା ବୋ। ଇ 80-90ଟା ପଚରାମୁ କହି ପାରବ? ହଁ, ପଚର। ସତେ ପଚରାମୁ ଗୋ। ପଚର। ସତେ ପଚରାମୁ। ମୁଇଁ କହେମି ଯେ ମତେ ଭିଡ଼ ଲାଗବା। ହଁ। ବାବୁ କହେବା। ସତେ? ହଁ। ନା ଲୋ ବାବୁ। ଗୁଟେ ଯୁଡ଼େ କିଏ ପଚରେ, 80-90ଟା ଛାଡ଼ ବୋଲୁଛନ୍। ସତେ? ସତେ ଲୋ। ପଚରାମା ନାଇଁ କା? ସତେ ପଚର। ଚକା ଚନ୍ଦନରେ କଳା କାଞ୍ଚନରେ ବଂଶୀ ବଦନ। ଚକା ଚନ୍ଦନରେ କଳା କାଞ୍ଚନରେ ବଂଶୀ ବଦନ। ତୁଇ ମୋର୍, ତୁଇ ମୋର୍, ତୁଇ ମୋର୍ ହୃଦ ତଟ ରେଖାରେ ଚନ୍ଦନ। ତୁଇ ମୋର୍, ତୁଇ ମୋର୍, ତୁଇ ମୋର୍ ହୃଦ ତଟ ରେଖାରେ ଚନ୍ଦନ। ଆଚ୍ଛା, ଆଚ୍ଛା। ମାମୁଁ ଗୋ, ଚକା ଚନ୍ଦନରେ କଳା କାଞ୍ଚନରେ ବଂଶୀ ବଦନ। ଚକା ଚନ୍ଦନରେ କଳା କାଞ୍ଚନରେ ବଂଶୀ ବଦନ। ତୁଇ ମୋର୍, ତୁଇ ମୋର୍, ତୁଇ ମୋର୍ ହୃଦ ତଟ ରେଖାରେ ଚନ୍ଦନ। ତୁମ ଶ୍ରୀ ଚରଣେ ଶରଣ ପଶୁଛି। ତୁମ ଶ୍ରୀ ଚରଣେ ଶରଣ ପଶୁଛି। ମତେ କହିବ ପୁରାଣ ଜ୍ଞାନ, ମତେ କହିବ ପୁରାଣ ଜ୍ଞାନ। ତୁଇ ମୋର୍, ତୁଇ ମୋର୍, ତୁଇ ମୋର୍ ହୃଦ ତଟ ରେଖାରେ ଚନ୍ଦନ। ତୁଇ ମୋର୍, ତୁଇ ମୋର୍, ତୁଇ ମୋର୍ ହୃଦ ତଟ ରେଖାରେ ଚନ୍ଦନ। ନାନୀଲୋ, ଏ କାଣା ପଚରାମା ଜାନିଛ? କାଣା ପଚରାମା ଲୋ? ବାବୁ ତ ଗଉଡ଼ ଘରେ ଜନ୍ମ ହେଇଛନ୍। ହଁ। ହେଲେ କାଣା ପଚରାମା ଜାନିଛ? ହଁ, ପଚରାମା। ଆର୍ ଗଉଡ଼ କୁଲରେ ହେଲୁ ଜନମ, ଆର୍ ବୁଝାଇଣ କହ ଗଉଡ଼ ଜନ୍ମ, ମୋର ନନ୍ଦ ନନ୍ଦନ, ମୋର ମଧୁସୂଦନ। ଗଉଡ଼ କୁଲରେ ହେଲୁ ଜନମ, ଆର୍ ବୁଝାଇଣ କହ ଗଉଡ଼ ଜନ୍ମ, ମୋର ନନ୍ଦ ନନ୍ଦନ, ମୋର ମଧୁସୂଦନ। ସେ ଗଉଡ଼ ପୂର୍ବେ କେଉଁ ସ୍ଥାନେ ଥିଲେ? ସେ ଗଉଡ଼ ପୂର୍ବେ କେଉଁ ସ୍ଥାନେ ଥିଲେ? ତାଙ୍କର ଥିଲା କେଉଁ କେଉଁ ନାମ? ତାଙ୍କର ଥିଲା କେଉଁ କେଉଁ ନାମ? ତୁଇ ମୋର୍, ତୁଇ ମୋର୍, ତୁଇ ମୋର୍ ହୃଦ ତଟ ରେଖାରେ ଚନ୍ଦନ। ତୁଇ ମୋର୍, ତୁଇ ମୋର୍, ତୁଇ ମୋର୍ ହୃଦ ତଟ ରେଖାରେ ଚନ୍ଦନ। ବାବୁ ଗୋ। ହଁ। କାହିଁ ଜାଣିଛ? ହଁ, ହଁ। ତମେ ତ ଗଉଡ଼ ଘରେ ଜନ୍ମ ହେଇଛ। ହେଲେ ସେ ଗଉଡ଼ ମାନେ କେନୁ ଜନ୍ମ ହେଲେ କହେବ? ଆର୍ ପୂର୍ବରୁ ସେମାନେ କେନେ ଥିଲେ ଜାନି କହେବ? ହଁ, ହଁ। ଆର୍ କାଣା କହେବ ଜାନିଛ? ହଁ। ବାବୁ ଗୋ, ଆର୍ ଗାଈ ଚରାଇଣ ପୋଷିବୁ ପେଟ, ଆର୍ ମୂର୍ଖ ବୋଲି କିଏ ଦେଲା ଶାପ, ଆର୍ କିଏ ଦେଲା ଶାପ, ମୋର ବ୍ରଜ ବାଳକ। ଚରାଇଣ ବସିବୁ ପେଟ। ଆର୍ ମୂର୍ଖ ହୁଅ ବରି କେ ଦେଲା ଶାପ, ଆର୍ କେ ଦେଲା ଶାପ ମୋର ବ୍ରଜ ବାଳକ। ପୁରାଣ ପ୍ରମାଣ କହ ବାପ ଧନ, ପୁରାଣ ପ୍ରମାଣ କହ ବାପ ଧନ। ବାବୁ ଗୋ। ହଁ। ଯେ ପ୍ରକୃତରେ ସେ ଗଉଡ଼ମାନଙ୍କୁ କିଏ ଅଭିଶାପ ଦେଇଥିଲା ଯେ ତମେ ମୂର୍ଖ ହେବ ଏବଂ ଗାଈ ଚରେଇ କରି ତମର ପେଟକେ ପୋଷବ ବୋଲିକରି ଗଉଡ଼ମାନଙ୍କୁ କିଏ ଅଭିଶାପ ଦେଇଥିଲା? ବେଶ, ବେଶ। ବାବୁ ଗୋ। ହଁ। ଆର୍ ପୁରାଣ ପ୍ରମାଣ କହ ବାପ ଧନ, ପୁରାଣ ପ୍ରମାଣ କହ ବାପ ଧନ। ମୂର୍ଖ ବିପିନର ଏ ଅର୍ଦ୍ଦଲି, ମୂର୍ଖ ବିପିନର ଏ ଅର୍ଦ୍ଦଲି। ତୁଇ ମୋର୍, ତୁଇ ମୋର୍, ତୁଇ ମୋର୍ ହୃଦ ତଟରେ ଖାରେ ଚନ୍ଦନ। ତୁଇ ମୋର୍, ତୁଇ ମୋର୍, ତୁଇ ମୋର୍ ହୃଦ ତଟରେ ଖାରେ ଚନ୍ଦନ। ଯେ ବାବୁ ଗୋ। ହଁ, ହଁ। ଯେନ୍ କଥା ପଚରେଇଛୁଁ, ଇ କଥା କହିଦେଲେ ଆମେ ବିଶ୍ୱାସ କରମୁ ଯେ ତୁମେ କୃଷ୍ଣଚନ୍ଦ୍ର ଭଗବାନ ବୋଲିକରି। ଆର୍ ଗୁଟେ କଥା କାଣା ଜାନିଛ? ଗୁଟେ ମାଟେ ଆସିକରି କିଛି ଭାରତ ମୁଦ୍ରା ପ୍ରଦାନ କରିଛନ୍। ସେ ମାଙ୍କୁ କାଣା ଆମେ ଆଶୀର୍ବାଦ ଦେମା? ସେ ମାଙ୍କର ଆଶୀର୍ବାଦ ସଦା ସର୍ବଦା ଆମର ଉପରେ, ମୁଣ୍ଡ ଉପରେ ଥାଉ ବୋଲାନ୍ କବାର। ହରି ବୋଲ। ତାଙ୍କର ଯୁଗ ଯୁଗର ଉନ୍ନତି ହଉ ବୋଲାନ୍ କବାର। ହରି ବୋଲ। ତାଙ୍କର ଦୁଃଖ ଯାଇକରି ସୁଖ ପ୍ରାପ୍ତ ହଉ ବୋଲାନ୍ କବାର। ହରି ବୋଲ। ଭଗବାନ ତାଙ୍କର ଗୃହ ଧନ ଧାନ୍ୟରେ ପରିପୂର୍ଣ୍ଣ କରିଦିଅନ୍ତୁ ବୋଲାନ୍ କବାର। ହରି ବୋଲ। ତାଙ୍କର ସପରିବାରକୁ ସେ ରାଧା କୃଷ୍ଣ ସବୁବେଳେ ଘଣ୍ଟ ଘୋଡ଼େଇ କରି ରଖିଥାନ୍ତୁ ବୋଲାନ୍ କବାର। ହରି ବୋଲ। କହ, କହ। ବାବୁରେ ଗଣେଶ୍ୱର। ନିଜର ଚିନ୍ତା ନିଜେ କର। ଏ ବାବୁ ଗଣେଶ୍ୱର। ନିଜର ଚିନ୍ତା ନିଜେ କର। ହେନ୍ତା ହେସି? କେନ୍ତା ହେସି? ହେନ୍ତା ହେସି? କେନ୍ତା ହେସି? ଯେ ତୁଇ କାଁ ବୋଇଲୁ? କାଁ ବୋଇଲି? ଯଦି ପଚରଉଛେ ବୋଲେ ଗୁଟେ ଯୁଡ଼େ ନାଇଁ। ହଁ। 80, 90, 100ଟା ଛାଡ଼ ବୋଇଲୁ। ଆରେ କହେବୁ ବୋଲି ସିନା କହେଲି। ନାଇଁ, ନାଇଁ, ଯେନ୍ଟା ହେବା ଦୁଇ ଭାଇ କହେମା। କାଁ ବୋଇଲୁ? ଯେନ୍ଟା ହେବା ତୁଇ ଆର୍ ମୁଇଁ କରି କହେମା। ଦୁହେଁ ମିଶିକରି କହେମା। ଏକା ସାଙ୍ଗେ ଆଇଛୁ, ଏକା ସାଙ୍ଗେ କହେବାକେ ପଡ଼ବା। ଯେ ଶୁନ ତ। ହଁ। ତୁଇ ଅଧା ଦିଆ କହୁତା, ମୁଇଁ ଝାଡ଼ା ଟେରୁ ପଲେଇ ଆସେ। ସତେ ଲାଗୁଛେ? ହଁ, ସତେ ଲାଗଲାନ। ହେନ୍ତା କାଏ? ହଁ। ଯେ ନାଇଁ, ନାଇଁ, ହେ ତୋର ଝାଡ଼ା ଥାଉ, ସକାଲ ପାଇଲେ ତୁଇ ଯିବୁ, କହି ସାରିଲେ ତୁଇ ଯିବୁ। ମୋର କିଡନୀ ଫେଲ ହେଲେ ତୋରଟା ଗୁଟେ ହିଟେ କି ଲଗାବୁ ଗା। କାଁ ହେଲା ଯେ କିଡନୀ ଫେଲ ହେବା? ହଁ, ଝାଡ଼ା ଏକ ବନ୍ଦ କରିବୁ ରେ, କିଡନୀ ଫେଲ ନାଇଁ ହୋଏ ନା ଗୋ। ଦେଖ ଗୋ। ହେନ୍ତା ବୋଲୁଛୁ? ହଁ। ତୁଇ ଯିବୁ? ମୁଇଁ ଝାଡ଼ା ଟେରୁ ପଲେଇ ଆସେ। ମାମୁଁ ଗୋ, ଆଗ ପିଲା, ଇଆଡ଼େ ଆସ ତ କହେମି, ଆସ। ଇଆଡ଼େ ଆସ ଗୋ। ଦେଖ ତ, କାହିଁ କେନ୍ ଆଡ଼େ ଯିବ, ବାଘ ଭାଲୁ ବୋଲି ଗୁଟେ କଥା ଗୋ ପିଲା। ହେ ଆମର ଲାଟ୍ରିନ୍ କେ ଯୋ ଗୋ ମାମୁଁ। ମତେ ଭଲ୍ ନି ଲାଗେ ଲାଟ୍ରିନ୍ ରେ। କାଁ ହେଲା ଯେ? କେନ୍ତା ଲାଗେ? ଓଲିଆ ଲୋକ୍ ରେ ମା, ଆର୍ ମୋର ଆର୍ କାଣା ଅଛେ, ବୁଢ଼ା ହେଲି ନ। ମତେ ଲାଟ୍ରିନ୍ ରେ ଭଲ୍ ନି ଲାଗେ। କେନ୍ତା ଲାଗ୍ସି ଯେ? ମତେ ଗନ୍ଧସି ହେଟା। ମା ଗୋ, ହେଟା ଫିନାଇଲ୍ ପକେଇଛୁ, ହେଥିର୍ ଲାଗି ଗନ୍ଧୁଥିବା। ହଁ, ସେ ଫିନାଇଲ୍ ହଉ କି ଇନାଇଲ୍ ହଉ, ହେଟା ଗନ୍ଧସି, ମତେ ଭଲ୍ ନି ଲାଗେ। କେନ୍ ସେ ଭଲ୍ ଲାଗ୍ସି? ବାହାରେ ଭଲ୍ ଲାଗ୍ସି, ହେ ପଡ଼ିଆ ଆଡ଼େ ଯିବୁ ବେଲେ। ବାହାରେ କେନ୍ତା ଲାଗ୍ସି ଯେ? କେନ୍ତା ଲାଗ୍ସି ବୋଲଛୁ? ହଁ। ଏଛେନକା ଟିକେ ଟିକେ ବଉଲିଆ ପବନ ଆସୁଥିବା, ଆରାମ ସେ ଫ୍ରେଶ ରେ ସବୁ ଖୁଲି ଦେବୁ ଆର୍ ବସ। ପେଟ ପିଟି ପିଟି ଆରାମ ସେ ଖସରି ଖସରି ବସବୁ। ଆର୍ ହେଟା ଯେ ଧୁକଲା ସୁରେ ସମିଥିବୁ ଯେ, ସମିଥିବୁ ଯେ, ସମିଥିବୁ ନ। ସତେ। ଭଲ୍ ନି ଲାଗେ। ତ ବାବୁରେ, ହଁ, ହଁ। କହିଦେବାକେ ପଡ଼ବା। କହିଦେ। ମାଇ ଘରେ ପ୍ରଶ୍ନ କରିଛନ୍ ବୀଣା। ହଁ, ହଁ। ଯେହେତୁ ଗଉଡ଼ କୂଳରେ ଜନ୍ମ ନେଇଛ, ହଁ। ଗଉଡ଼ କୂଳରେ ବଢ଼ିଛ, ବେଶ। ହେଲେ ଗଉଡ଼ ମାନେ ତାଙ୍କର ପୂର୍ବ ଜନ୍ମରେ କିଏ ଥିଲେ? ହଁ। ଆର୍ କାହାର ଅଭିଶାପରେ ସେମାନେ ଗଉଡ଼ ରୂପେ ଜନ୍ମ ହେଇଛନ୍? ଶାବାସ। ଆର୍ ମୂର୍ଖ ରୂପେ ରହିଛନ୍ ବାବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ, ହଁ। ତ କହିଦେବା। ମାଲ ଛାଡ଼। ହେନ୍ତା କାଏଁ? ହଁ, ହଁ। ଆର୍ ମାଇ ଗୋ ମାଇ, ତୁଇ ମୋର୍ ସରଗର୍ ଶଶୀ। ଆର୍ ଆର୍ ହଏ ଗୋ ମାଇ, ଆଗୋ ମାଇ, ତୁଇ ମୋର୍ ସରଗର୍ ଶଶୀ। ଆର୍ ଦାଣ୍ଡି ରାମାୟଣେ ଧନରେ ପ୍ରମାଣ ରହିଛି। ଆର୍ ସେ ଦାଣ୍ଡି ରାମାୟଣେ ଆର୍ ପ୍ରମାଣ ରହିଛି। ମାଇ ଗୋ ପଢୁଥିବୁ ତୁଇ ବସି, ଆର୍ ମାଇ ଗୋ ମାଇ, ହଏ ଗୋ ମାଇ, ତୁଇ ମୋର୍ ସରଗର୍ ଶଶୀ। ମୁଇଁ କାଁ କଲି କହ ତ? ତାର୍ ମାଇକେ ସରଗ ଶଶୀ, ଆର୍ କାଣା କାଣା, ଆର୍ କାଣା କାଣା, ଆର୍ କାଣା କାଣା, ଭୁର୍ତେ ସୁର୍ତେ କରି କେନ୍ତା କରି ପଚରାଉଛେ। ମତେ ଇଆଡ଼େ ଆଖିରେ ବି ନାଇଁ ଦେଖବା ଇ ପିଲା। ଇ ପିଲା ମତେ ଆଡ଼େ ଆଖିରେ ବି ନାଇଁ ଦେଖବା। ମୁଇଁ ନି ଅଛେଁ କାଁ? କାଁ କରବା ଯେ? କାଁ କରବ? ତୁଇ ନି କାନ୍ଦବୁ ତ? କାଁ ନି କାନ୍ଦବ କହ ତ? ତୋରଟା ଦେଖିଲେ ମୋରଟା ଧୋବ ଧୋବ ଥିବି ଯାସି। କେନ୍ ଗୋ? କାନାଡୁ। କାଁ ନି କାନ୍ଦବ କହନ? ମୁଇଁ ତତେ ନି କହେମି କାଁ ରେ? କାଁ ବୋଲେ କହବ ଯେ? କାଁ ବୋଲି କହେବ ବୋଲସି? ହଁ। ରାନୀ ଗୋ ରାନୀ, ତୁଇ ମୋର୍ ସରଗର୍ ଶଶୀ। ସୁନା ରେ ସୁନା, ତୁଇ ମୋର୍ ସରଗର୍ ଶଶୀ। ଆଗୋ ଖୁଜଖୁଜିଆ ପୁରାଣ ଗୋ, ଯାହା ଲେଖା ଅଛି। ରେଢ଼ିପାଲି। ବିରିପାଲି, ବିରିପାଲି ଗୋ। ଆଗୋ ଖୁଜଖୁଜିଆ ପୁରାଣ ଗୋ, ଧନ ଯାହା ଲେଖା ଅଛି। ଚଲବା କି ନା? ମୋଟା ଗଣିତରୁ ଯିବା ଅଛେନ୍ କା? ଏ ଧନ ରଖିଛୁ ତତଲା ବାସି। ଏ ଧନ ରେ ଧନ, ତୁଇ ମୋର୍ ସରଗର୍ ଶଶୀ। ମୋ ରାଜା ଗୋ। ମୋ ଧନ ରେ। ମୋ ସୁନା ରେ। ମିନି, ମିନି। ଆସ, ଆସ, ଆସ। ଇନେ ବସ, ଇନେ ବସ। ନାନୀ ଲୋ, ହଲୋ, କେତେ ମନା କରମି ତମକୁ କହ ତ? ନାଇଁ ଚିହ୍ନଲା, ନାଇଁ ଜାନଲା ଲୋକର ପାସ୍କେ ନାଇଁ ଯିବ ବୋଲିକରି କେତେ ମନା କରମି? ତ ବାବୁରେ, କହିଦେମା ପିଲା, ଆରେ ମାଇ ଗୋ ମାଇ, ହେ ଗୋ ମାଇ, ତୁଇ ମୋର୍ ସରଗର୍ ଶଶୀ। ମାଇ ଗୋ ମାଇ, ହେ ଗୋ ମାଇ, ଆ ଗୋ ମାଇ, ତୁଇ ମୋର୍ ସରଗର୍ ଶଶୀ। ଆଗୋ ଦାଣ୍ଡି ରାମାୟଣେ ଏ ଧନରେ ପ୍ରମାଣ ରହିଛି। ଆର୍ ସେ ଦାଣ୍ଡି ରାମାୟଣେ ମାଇ ଗୋ ପ୍ରମାଣ ରହିଛି। ବାବୁରେ, ମାଇ ଗୋ ପଢୁଥିବୁ ତୁଇ ବସି। ମାଇ ଗୋ ମାଇ, ମାଇ ଗୋ ମାଇ, ସରଗର୍ ଶଶୀ। ମାଇ ଗୋ ମାଇ, ହଏ ଗୋ ମାଇ, ଆ ଗୋ ମାଇ, ତୁଇ ମୋର୍ ସରଗର୍ ଶଶୀ। ଉତ୍ପାତେ ମରି ଯାଉଛ କାଁ ବୋଲଛେ କହ ତ? କାଁ ହେଲା ଗୋ? ଘର ଭିତରକେ ଢୁକି ଆଇବ କାଁ କହ ତ? ନମସ୍କାର ଗୋ। ଭଲେ ଥ। ଆର୍ ପାରେ ବି ଭଲେ ଥ। ଆର୍ ପାରେ ବି ଭଲେ ଥ। ତ ବାବୁରେ, ଦିନେ କାଣା ହେଇଛେ ବାବୁ? ନାଇଁ କାଏଁ? ଆଗୋ ବିଷ୍ଣୁଙ୍କର ରତ୍ନ ଭଣ୍ଡାରେ ଚାରି ଜଣ ପ୍ରହରୀ ଥିଲେ, ଚାରି ଜଣ ପ୍ରହରୀ ଥିଲେ। ବିଷ୍ଣୁଙ୍କର ରତ୍ନ ଭଣ୍ଡାରେ ଚାରି ଜଣ ପ୍ରହରୀ ଥିଲେ ଗୋ, ଚାରି ଚାରି ଜଣ ପ୍ରହରୀ ଥିଲେ। ବାବୁରେ, ସେଇ ସତ୍ୟ ଯୁଗରେ, ହଁ, ହଁ। ବିଷ୍ଣୁଙ୍କର ରତ୍ନ ଭଣ୍ଡାରେ, ବିଷ୍ଣୁଙ୍କର ରତ୍ନ ଭଣ୍ଡାରରେ, ତାଙ୍କର ରତ୍ନ ଭଣ୍ଡାରକେ ଜୁଗିକି ରହୁଥିଲେ ଚାରି ଜଣ ପ୍ରହରୀ। ଏ ବାବୁ ଗୋ। ଆର୍ ତାଙ୍କ ନାମ ମାନ, ଆର୍ ଶୁଣ ପ୍ରାଣ ଧନ। ଆଗୋ ତାଙ୍କ ନାମ ମାନ, ଆର୍ ଶୁଣ ପ୍ରାଣ ଧନ। ବାବୁ ଗୋ। ହଁ? ଚାର ଜଣ ଜଗୁଆଲି ଥିଲେ ବୋଲେ ଖାଲି ନାଇଁ ହୋଇପାରେ। ଏ ମା, ବାବୁ ଭୁକେ ହେଲାନ, ପିଏଇ ଦେ ଟିକେ। ପିଇବା ଗୋ ମା, ଛୁଆ କାନ୍ଦଲେ କେନ୍ତା ନି ବୁଝୁ ରେ? ବାବୁ ଗୋ। ହଁ, ହଁ। ଚାର ଜଣ ଜଗୁଆଲି ଥିଲେ ବୋଲେ ନାଇଁ ହେଇପାରେ। ହଁ, ହଁ। ତାଙ୍କର ନାଁ ମାନେ କାଣା କାଣା ଯେ କହବାର୍ କେ ପଡବା। ନା, ଫେର୍ କହିଦେବାକେ ପଡବା ରେ ବାବୁ। କହିଦେମା। ସୁୟମ୍ଭୁ। ସାରସ। ସାରଙ୍ଗ। ଶ୍ରୀଧର। ତ ଏନ୍ତା କରି ଚାର ଜଣ ପ୍ରହରୀ ବିଷ୍ଣୁଙ୍କର ରତ୍ନ ଭଣ୍ଡାରକେ ଜୁଗିକି ରହିଥିଲେ। ବୁଝି ପାରଲେ କି ନି ପଚରା? ବୁଝି ପାରଲ? ସୁୟମ୍ଭୁ, ସାରସ, ସାରଙ୍ଗ ଏବଂ ଶ୍ରୀଧର। ଏନ୍ତା କରି ବିଷ୍ଣୁଙ୍କର ରତ୍ନ ଭଣ୍ଡାରକେ ଜୁଗିକି ରହିଥିଲେ ଚାର ଜଣ ପ୍ରହରୀ। ଆଗୋ ଚାରି ନିଧି ପତି ପୁରାଣ ବାସୀ। ମାଇ ଗୋ ମାଇ, ହଏ ଗୋ ମାଇ, କି ବର୍ଷର ବର୍ଷସୀ। ମାଇ ଗୋ ମାଇ, ହଏ ଗୋ ମାଇ, ଆଗୋ ମାଇ, କି ବର୍ଷର ବର୍ଷସୀ। ତ ମାଇ ଗୋ, ଯେତେବେଲେ ସେ ଜଗୁଆଳି ମାନେ ରତ୍ନ ଭଣ୍ଡାରକେ ଜୁଗିକି ରହିଛନ୍, ହଁ, ହଁ। ସେ ସମିଆରେ କାଣା ହେଇଛେ ବାବୁ? କାଣା ହେଇଛେ? ଏ ବାବୁ, ଆରେ ଏକ ଦିନେ ମାତ କମଳା ମନ ମଧ୍ୟେ ବିଚାର କଲା ଗୋ, ମନେ ତାର ବିଚାର କଲା। ଏକ ଦିନେ ମାତ କମଳା ମନ ମଧ୍ୟେ ବିଚାର କଲା ଗୋ, ମନେ ମଧ୍ୟେ ବିଚାର କଲା। ଦିନେ ଲକ୍ଷ୍ମୀ ମାତା ଚିନ୍ତା କରିଛନ୍। ହଁ, ହଁ। କାଣା ଚିନ୍ତା କରିଛନ୍? କାଣା? ଆଜି ରତ୍ନହାର ମାନ ମୋର ଅଙ୍ଗରେ ଖଞ୍ଜିଣ। ସେ ରତ୍ନହାର ମାନ ଅଙ୍ଗରେ ଖଞ୍ଜିଣ। ଲକ୍ଷ୍ମୀ ମାତା ଚିନ୍ତା କରିଛନ୍, ଆଜି ଟିକେ ରତ୍ନ ଭଣ୍ଡାରକେ ଯାଇକରି କିଛି ରତ୍ନହାର ମାନ ମୋର ଅଙ୍ଗରେ ସଜେଇ ହେମି। ଆର୍ କେନ୍ତା କରମି ବୋଲିଛନ୍? ଆର୍ ଯାଇ ବିଷ୍ଣୁ ମନ କରିବି ଖୁସି। ଯାଇ ବିଷ୍ଣୁ ମନ କରିବି ଖୁସି। ମାଇ ଗୋ ମାଇ, ମାଇ ଗୋ ମାଇ, 2 ବର୍ଷର ବର୍ଷସୀ। ମାଇ ଗୋ ମାଇ, ହଏ ଗୋ ମାଉସୀ, ହଏ ଗୋ ମାଉସୀ, ହଏ ଗୋ ମାଉସୀ, 2 ବର୍ଷର ବର୍ଷସୀ। ବୋଲିଛନ୍ ପିଲା। ହଁ, ହଁ, ହଁ। ଆଜି ରତ୍ନ ଭଣ୍ଡାରକେ ଯାଇକରି କିଛି ରତ୍ନହାର ମାନ ପିନ୍ଧିକରି, ହଁ, ହଁ। ଆଜି ବିଷ୍ଣୁର ମନ ଟିକେ ଖୁଶ କରମି ବୋଲିଛନ୍। ଖୁଶ କରମି ବୋଇଲେ। ସେ ଲକ୍ଷ୍ମୀ ମାତା। ହଁ, ହଁ। ହେଲେ ଯେତେବେଲେ ରତ୍ନ ଭଣ୍ଡାରକେ ଯାଇଛନ୍, ବେଶ, ବେଶ। କେନ୍ତା ହେଇଛେ ପିଲା? କେନ୍ତା ହେଇଛେ? ଆରେ ପ୍ରହରୀଏ ନ ଦେଲେ ଛାଡ଼ି। ବିଷ୍ଣୁ ଆଜ୍ଞା ନୁହଇ ବୋଲି ଗୋ, ବିଷ୍ଣୁ ଆଜ୍ଞା ନୁହଇ ବୋଲି। ପ୍ରହରୀଏ ନ ଦେଲେ ଛାଡ଼ି। ବିଷ୍ଣୁ ଆଜ୍ଞା ନୁହଇ ବୋଲି ଗୋ, ବିଷ୍ଣୁ ଆଜ୍ଞା ନୁହଇ ବୋଲି। ଆର୍ ରାଗେ ଲକ୍ଷ୍ମୀ ଦେବୀ ଅଭିଶାପ ଦେଲେ। ଆହା। ଆଗୋ ରାଗେ ଲକ୍ଷ୍ମୀ ଦେବୀ ଅଭିଶାପ ଦେଲେ। କାଁ ବୋଲି କରି ଅଭିଶାପ ଦେଲେ? ତ କାଣା ହେଇଛେ ସଖା? ଲକ୍ଷ୍ମୀ ଦେବୀ ମୋର୍ ଘରକେ ଯେହେତୁ ମତେ ନାଇଁ ଛାଡ଼ିଦେଲ ପ୍ରହରୀ ମାନେ ବୋଲିକରି, ହଁ, ହଁ, ହଁ। ଅଭିଶାପ ଦେଇଛନ୍ ବାବୁରେ। କାଁ ବୋଲି କରି ଅଭିଶାପ ଦେଇଛନ୍? ଆର୍ ମୋ ଘରକୁ ମତେ ନ ଦେଲ ପଶି। ମୋ ଘରକୁ ମତେ ନ ଦେଲ ପଶି, ମାଇ ଗୋ ମାଇ, ହଏ ଗୋ ମାଇ, ତୁଇ ମୋର୍ ସରଗର୍ ଶଶୀ। ମାଇ ଗୋ ମାଇ, ହଏ ଗୋ ମାଇ, ତୁଇ ମୋର୍ ସରଗର୍ ଶଶୀ। ଲକ୍ଷ୍ମୀ ମାତା ଯେତେବେଲେ ପ୍ରହରୀ ମାନେ ଛାଡ଼ି ନି ଦେଲେ ରତ୍ନ ଭଣ୍ଡାରକେ, ତ ଲକ୍ଷ୍ମୀ ମାତା କହିଲେ, କାଁ ବୋଇଲେ? ହେ ବିଷ୍ଣୁର ଘର କେନ୍ଟା? ଆର୍ ମୋର୍ ଘର କେନ୍ଟା? ହେଲେ ମୋର୍ ଘରକେ ମତେ ଯଦି ଛାଡ଼ି ନି ଦେଲ, ଆଜି ଠାନୁ ଯ, ତମକୁ ଅଭିଶାପ ଦେଉଛେ। ବେଶ, ବେଶ। କାଏଁ ବୋଲିକରି ଅଭିଶାପ ଦେଲେ? ଆରେ ଶୀଘ୍ରେ ବୈକୁଣ୍ଠ ଛାଡ଼ି ଯାଅ। ଗଉଡ଼ ରୂପେ ଜନ୍ମ ହୁଅ ରେ, ଗଉଡ଼ ରୂପେ ଜନ୍ମ ହୁଅ। ଶୀଘ୍ରେ ବୈକୁଣ୍ଠ ଛାଡ଼ି ଯାଅ। ଗଉଡ଼ ରୂପେ ଜନ୍ମ ହୁଅ ରେ, ଗଉଡ଼ ରୂପେ ଜନ୍ମ ହୁଅ। ଲକ୍ଷ୍ମୀ ଦେବୀ କହିଛନ୍, ଆଜି ଠାନୁ ଯ, ତମକୁ ଅଭିଶାପ ଦେଉଛେଁ, ତମେ ଶୀଘ୍ରେ ବୈକୁଣ୍ଠରୁ ତମେ ମର୍ତ୍ତ୍ୟପୁରକେ ଯାଅ, ଆର୍ ଗଉଡ଼ ରୂପରେ ତମେ ଜନ୍ମ ହେବ ବୋଲି। ସତେ? ବାବୁରେ, ଆର୍ ଗୁଟେ କଥା କାଣା କହିଛନ୍? ଆର୍ ସାତ ଜନ୍ମ ଯାକ ଆର୍ ତୁମେ ହେବ ଗଣ୍ଡ ମୂର୍ଖ। ସାତ ଜନ୍ମ ଯାକ ହେବ ଗଣ୍ଡ ମୂର୍ଖ। ତେଣୁକରି ଗଉଡ଼ମାନଙ୍କୁ ଅଭିଶାପ ଦେଇଥିଲେ ଲକ୍ଷ୍ମୀ ମାତା, ତମେ ସାତ ଜନମ ତକ୍ ମୂର୍ଖ ହେଇକି ରହିବ। ସାତ ଜନମ ଯାଏ ତମେ ମୂର୍ଖ ରୂପେ ରହିଥିବ। ଆର୍ ଗୁଟେ କଥା କହିଛନ୍ ପିଲା, ଆର୍ ଗାଈ ଚରାଇବ ପେଟକୁ ପୋଷି, ଗାଈ ଚରାଇବ ପେଟକୁ ପୋଷି, ମାଇ ଗୋ ମାଇ, ତୁଇ ମୋର୍ ସରଗର୍ ଶଶୀ। ହଏ ଗୋ ମାଇ, ଆ ଗୋ ମାଇ, ତୁଇ ମୋର୍ ସରଗର୍ ଶଶୀ। ସାପ୍ ଦେଇଛନ୍। ହଁ, ହଁ। ତ ସେ ଗଉଡ଼ମାନେ କେନ୍ ରୂପରେ ଜନ୍ମ ହେଇଛନ୍? କେନ୍ ରୂପରେ? ତ ବାବୁରେ, ହଁ, ହଁ। ସେ ଗଉଡ଼ମାନେ କେନ୍ତା କରି ଜନ୍ମ ହେଇଛନ୍ ପିଲା? ସେ ଗଉଡ଼ମାନେ ଯେନ୍ ଜନ୍ମ ହେଇଛନ୍, ଯେ ସେ ଲକ୍ଷ୍ମୀ ଦେବୀ ଅଭିଶାପ ଦେଇଛନ୍, ତମେ ଗଉଡ଼ ରୂପେ ଜନ୍ମ ହବ ବୋଲି ଯେନ୍ କହିଲ, ସେ ଗଉଡ଼ମାନେ ଯେନ୍ ଦ୍ୱାପର ଯୁଗରେ ଜନ୍ମ ହେଇଛନ୍, ତାଙ୍କର ନାଁ ମାନେ କାଣା କାଣା ଯେ କହେବ? ନାଁ କେ ଠିକ୍ ଚିହ୍ନିଛ ନାଇଁ? ଆର୍ କେନ୍ତା ହେବା? ବାବୁରେ, କହିଲା ମା, ଆଗୋ ତେଣୁ ସେ ଚାରି ନିଧିପତି ଗଉଡ଼ ରୂପେ ଜନ୍ମିଛନ୍ତି ଗୋ, ଗୋପାଳ ରୂପେ ଜନ୍ମିଛନ୍ତି। ତେଣୁ ସେ ଚାରି ନିଧିପତି ଗଉଡ଼ ରୂପେ ଜନ୍ମିଛନ୍ତି ଗୋ, ଗଉଡ଼ ରୂପେ ଜନ୍ମିଛନ୍ତି। ତ ସେ ଚାରି ନିଧିପତି ବାବୁରେ, ସେ ଚାରି ଜଣ ଜଗୁଆଳି ଦ୍ୱାପର ଯୁଗରେ ଗଉଡ଼ ରୂପେ ଜନ୍ମ ହେଇଛନ୍। ନା ପଚରଉଛନ୍ ବାବୁରେ। ହଁ, ହଁ, ହଁ। ଆଗୋ ନନ୍ଦ ଗୋବର୍ଦ୍ଧନ ଆର୍ ବୃଷଭାନୁ ଜାଣ। କିଏ ବୋଇଲ, କିଏ ବୋଇଲ, କିଏ ବୋଇଲ? ଆଗୋ ନନ୍ଦ ଗୋବର୍ଦ୍ଧନ ଆର୍ ବୃଷଭାନୁ ଜାଣ। କେତେଟା ହେଲେ? ନନ୍ଦ, ଗୋବର୍ଦ୍ଧନ ଆର୍ ବୃଷଭାନୁ ଜାଣ। ତିନଟା ହେଲେ, ଆର୍ ଗୁଟେ କିଏ? ଆଉ ଗୁଟେ କହ। ତମର ସେମାନେ। ସେମାନେ ବୋଇଲେ? ସେମାନେ। କିଏ ଲୋ ନାନୀ? କିଏ? ନାଇଁ ଜାନି ପାରୁଛ? ଆଗୋ ଚାରି ହେଲେ ଚନ୍ଦ୍ରସେନାକୁ ମିଶି, ଚାରି ହେଲେ ଚନ୍ଦ୍ରସେନାକୁ ମିଶି, ମାଇ ଗୋ ମାଇ, ହଏ ଗୋ ମାଇ, 2 ବର୍ଷର ଗର୍ସତୀ। ବାବୁରେ, ସେ ଚାରି ଜଣ ଗଉଡ଼, ହଁ, ହଁ। ନନ୍ଦ, ଗୋବର୍ଦ୍ଧନ ଏବଂ ବୃଷଭାନୁ। ଆଉ ଚନ୍ଦ୍ରସେନା। ଆଉ ଚନ୍ଦ୍ରସେନା। ଏନ୍ତା କରି ଚାରି ଜଣ ଗଉଡ଼, ସେମାନେ ମୁକ୍ତି କେନ୍ତା କରି ହେଇଥିଲେ ବାବୁ? କେନ୍ତା କରି ମୁକ୍ତି ହେବେ? ନାଇଁ କେ? ହଁ, ହଁ, ହଁ। ଆଗୋ ବିଷ୍ଣୁ କୃଷ୍ଣ ରୂପେ ଜନ୍ମିଲେ। ଗୋପନରେ ଲୀଳା କରିଲେ ଗୋ, ଗୋପନରେ ଲୀଳା କରିଲେ। ବିଷ୍ଣୁ କୃଷ୍ଣ ରୂପେ ଜନ୍ମିଲେ। ଗୋପନରେ ଲୀଳା କରିଲେ ଗୋ, ଗୋପନରେ ଲୀଳା କରିଲେ। ଆର୍ ସେ କୃଷ୍ଣ ଲୀଳା ଦେଖି ଆର୍ ଗୋପାଳଙ୍କର ମୁକ୍ତି। ଆଗୋ କୃଷ୍ଣ ଲୀଳା ଦେଖି ଆର୍ ଗୋପାଳଙ୍କର ମୁକ୍ତି। ଏଟା କିଏ ଲେଖିଛନ୍ ଜାନିଛ? କିଏ ଲେଖିଛନ୍? ଆର୍ କବି କୃତ ମୂର୍ଖ ବିପିନ ଭାଷୀ। କବି କୃତ ମୂର୍ଖ ବିପିନ ଭାଷୀ, ମାଇ ଗୋ ମାଇ, ହଏ ଗୋ ମାଇ, ଆଗୋ ମାଇ, 2 ବର୍ଷର ବର୍ଷସୀ। ମାଇ ଗୋ ମାଇ, ହଏ ଗୋ ମାଇ, ଆଗୋ ମାଇ, 2 ବର୍ଷର ବର୍ଷସୀ। ବାବୁରେ, ମାଇ ଘରକେ କହ, ହେଲା ବୋଇଲେ ଆମକୁ ଘରକେ ନେବେ, ସକାଳ ବି ପାଇଲାନ ପିଲା। ଆଗୋ, ହେଲା ବୋଇଲେ ଦିଅ। କାଣା ଗୋ? କାଣା ବୋଲଛ ସେଟା କହ ତ। କେଡ଼େ ଘା ଧପଡ଼ଉଛ? ଯେ ଶୁନ ତ। କାଣା ଯେ ନି ବୋଲୁଛ ଆର୍ ଧପଡ଼ଉଛ? ବାବୁକେ ଦହି ମହି ଟିକେ ଦେବ। ଆର୍ ମତେ ତ ଜାନୁଛ ପୁତା। ମୁଇଁ ହଲିଆ ଗୁତି ଲୋକ୍, ମୁଇଁ ଚାକରିଆ ମ୍ୟାନ୍ ନାଇଁ ସେ କି ନୌକରିଆ ମ୍ୟାନ୍ ନାଇଁ ସେ କି ଲାଇନ୍ ମ୍ୟାନ୍ ନାଇଁ ସେ କି ସର୍ଭିସ ମ୍ୟାନ୍ ନାଇଁ ସେ କି ଜେନେରେଟର ମ୍ୟାନ୍ ବି ନାଇଁ ସେ। ମୁଇଁ ହଲିଆ ଗୁତି ଲୋକ୍, ହଲ୍ ଫାନ୍ଦୁ ପିଲା, ନଙ୍ଗଲ ଧରୁ ପିଲା। ମତେ ବାସି ପଖାଲ ଦୁରା ଦେବ, ଚିପି ଚିପି ଖାଏମି। ସତେ? ଓଏ! ବାବୁ ଗୋ, ଦେଇଥିତ ଯେ, ଆର୍ ହେଇଛେ ଅନ୍ଧାର ମେଲେ ଝିକାର। ଆମେ ଅଛୁଁ ବିଲୁ ଆର୍ ଗଣେଶର। ଆର୍ ତୁମର କଥା ଶୁନି ଲାଗୁଛେ ଡର। ଇଟା ତୁମର ମୋର ଭିତିରି କଥା। ଆଚ୍ଛା। ଇଟା ତୁମର ମୋର ଭିତିରି କଥା। ଏ ତମେ ଦିନ ବେଲେ ଆସିଥିଲେ ଗୋ ବାବୁ, ବନେ ହେଇଥିତା। ହେ ତମେ ଦିନ ବେଲେ ଆସିଥିଲେ ଗୋ ବାବୁ, ବନେ ହେଇଥିତା। ସକାଲ ପାଇଲାନ। ସତେ କା? ହଁ। ମାମୁଁ ଗୋ, କାହିଁ ଜାଣିଛ? ଆର୍ ହେଇଛେ ଅନ୍ଧାର ମେଲେ ଝିକାର। ତୁମର କଥା ଶୁନି ଲାଗୁଛେ ଡର। ଆର୍ ହେଇଛେ ଅନ୍ଧାର ମେଲେ ଝିକାର, ତୁମର କଥା ଶୁନି ଲାଗୁଛେ ଡର। ଇଟା ତୁମର ମୋର ଭିତିରି କଥା, ଇଟା ତୁମର ମୋର ଭିତିରି କଥା। ଏ ତମେ ଦିନ ବେଲେ ଆସିଥିଲେ ଗୋ ବାବୁ, ବନେ ହେଇଥିତା। ଏ ତମେ ଦିନ ବେଲେ ଆସିଥିଲେ ଗୋ ବାବୁ, ବନେ ହେଇଥିତା। ତମରଟା ହେଲାନ? ବୁଢ଼ା ଲୋକ ମା, ସୋର୍ ନି ପାଇଲେ ମୁଇଁ ଯେ ହଉଛେ ରେ ବୋଲୁଛେ। ଯେ ବାବୁ ଗୋ। ହଁ। ଆମର ବିଶ୍ୱାସ ନାଇଁ ଲାଗବାର କି ତମେ ଫିରିଛନ। ଆଚ୍ଛା, ଯିମୁ ଭାଲ। ଏ ବାବୁ। ହଁ। ତଥାପି ବି ବିଶ୍ୱାସ ନାଇଁ କରବାର ପିଲା। କାଁ ହଉଛ ବଚା? ହେନ୍ତା ନାଇଁ ହୋ, ମାଉସୀ ଘରେ ଇଚ୍ଛା ହେଲାନ। କେତେ ଦୁଃଖେ କଷ୍ଟେ ମାମୁଁ କବାଟ ସାରେ ଲଗେଇଛନ୍ ଜାନିଛୁ? କାଁ ଦୁଃଖେ କଷ୍ଟେ? ହେ, ହେଡ଼କି କବାଟଟେ ଯେନ୍ ଲଗେଇଛନ୍, ହେଟା ଭାଙ୍ଗି ଦେଲେ, ଆର୍ ମାମୁଁ ବୁଢ଼ା ହେଲେ ନ ଲଗେଇ ପାରବେ। ହେ କଥାକେ ତ ଭାବିକରି ଏତ୍କି ବେଲ ଚୁପ୍ ପଡ଼ିକରି ଅଛେ। ନାଇଁ, ନାଇଁ, କବାଟ ଖୋଲିବେ ରେ ବାବୁ, ଯେ ଗୁଟେ କଥା।